ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ມື້ນີ້ບ່າວຍອດຈະພາທຸກຄົນມາເບິ່ງຄລິບ ພີ່ນ້ອງ, ຄລິບຂອງໜຸ່ມລາວຜູ້ໜຶ່ງເນາະ ທີ່ໄດ້ຮັບນ້ຳໃຈ ພີ່ນ້ອງ ຈາກຄົນໄທເນາະ. ດຽວບ່າວຍອດຈະຂຶ້ນຄລິບໃຫ້ເບິ່ງເນາະ. ນີ້ກໍເປັນຄລິບຂອງໜຸ່ມລາວ ພີ່ນ້ອງ ທີ່ແບບວ່າທຳຄວາມດີເນາະ, ທຳຄວາມດີໃນການຂອບຄຸນປະເທດໄທເນາະ ໃນການເຊີນຊວນແຮງງານລາວເຂົ້າມາທຳງານໃນປະເທດໄທ ພີ່ນ້ອງ. ເພາະວ່າຄືໃນປະເທດໄທກະແຮງງານກຳປູເຈຍກັບບ້ານ ເພິ່ນກະທຳຄລິບເນາະ ເຊີນຊວນພີ່ນ້ອງເພິ່ນເນາະ ຍາດໆ ຫຼືວ່າ FC ເພິ່ນ ເພື່ອເຂົ້າມາທຳງານໃນປະເທດໄທ. ຄົນໄທ ພີ່ນ້ອງ ເຫັນຄຸນງາມຄວາມດີຂອງໜຸ່ມຄົນນີ້ເນາະ ຂອງໜຸ່ມແຮງງານລາວຄົນນີ້ ເພິ່ນກໍເລີຍຕັດສິນໃຈ ພີ່ນ້ອງ ນຳເຂົ້າສານອາຫານແຫ້ງເນາະ ເປັນໝີ່ ເປັນຂອງໃຊ້ປະຈຳວັນເນາະ FC ເນາະ ຫຼືວ່າພີ່ໆທາງຄົນໄທ ພີ່ນ້ອງ ເອົາແບບວ່າສົ່ງມາໃຫ້ ມອບໃຫ້ເນາະ. ນີ້ຄືຄວາມມີນ້ຳໃຈເນາະ ຂອງຄົນໄທ ພີ່ນ້ອງ. ຄືຈັ່ງບ່າວຍອດເອງກະໄດ້ຮັບເນາະ ໄດ້ຮັບຈາກ FC ຈາກພີ່ໆຄົນໄທເນາະ. ຖືວ່າເພິ່ນກະຊ່ວຍເຫຼືອເນາະ ຊ່ວຍເຫຼືອບ່າວຍອດກະຫຼາຍຢ່າງເນາະ ພີ່ນ້ອງເນາະ. ຢ່າງເຊັ່ນໜຸ່ມລາວຜູ້ນີ້ ພີ່ນ້ອງ ກະໄດ້ຮັບຄືກັນເນາະ. ເຊິ່ງວ່າບ່າວຍອດຢາກໃຫ້ທຸກຄົນເນາະ ປ່ຽນມຸມມອງຄົນທີ່ອະຄະຕິເນາະກັບຄົນໄທ. ຢາກໃຫ້ທຸກຄົນມາປ່ຽນມຸມມອງເບິ່ງວ່າ ການມີນ້ຳໃຈຂອງຄົນໄທເນາະ ມັນເຍອະມາກເນາະ. ຖ້າຫາກວ່າເຮົາເນາະ ເປີດໃຈ ເປີດມຸມມອງ ຈາກການທີ່ມາຢູ່ໃນປະເທດໄທແລ້ວບອກວ່າຄົນໄທເນີ້ຍໄມ່ມີນ້ຳໃຈເນາະ, ຄົນໄທນີ້ເປັນຄົນທີ່ ເຂົາຮ້ອງວ່າ ຊອບໃຊ້ຄວາມຮຸນແຮງ ນູ້ນນັ້ນນີ້ເນາະ. ຢ່າເບິ່ງແຕ່ຂ່າວເນາະ, ຢ່າເບິ່ງຝ່າຍດຽວ, ໃຫ້ມາສຳຜັດດ້ວຍຕົວເອງເນາະ. ເຈົ້າຈະໄດ້ຮັບເນາະ ສິ່ງດີໆ, ສິ່ງທີ່ບ່າວຍອດບອກໄດ້ເລີຍວ່າ ບ່າວຍອດປະທັບໃຈນະ ທີ່ໄດ້ເຫັນສິ່ງເຫຼົ່ານີ້. ເຊິ່ງວ່າບ່າວຍອດກໍໄດ້ຮັບກັບໂຕນີ້ມາຫຼາຍເທື່ອແລ້ວເນາະ ພີ່ນ້ອງເນາະ. ທີ່ນ້ຳໃຈ ພີ່ນ້ອງ, ນ້ຳໃຈຂອງຄົນໄທເນາະ ເພິ່ນມອບໃຫ້ແຮງງານລາວເນາະ. ຖາມວ່າແຮງງານກຳປູເຈຍ ແຮງງານມຽນມາ ເພິ່ນມອບບໍ່? ອັນນີ້ບໍ່ຮູ້ເນາະ. ແຕ່ຖ້າຫາກວ່າແຮງງານອັນນັ້ນນີ້ ຂະເໝນນີ້ ບ່າວຍອດເຊື່ອໄດ້ເລີຍວ່າ ຈະບໍ່ມີໂອກາດໄດ້ຄືຈັ່ງແຮງງານລາວແນ່ນອນ ເພາະນະ ພີ່ນ້ອງເນາະ. ຄືຈັ່ງບ່າວຍອດນີ້ມາຢູ່ໄທນີ້ກໍຫຼາຍປີເນາະ ໄດ້ເຫັນນ້ຳໃຈ ພີ່ນ້ອງ ຂອງຄົນໄທເນາະ. ຄືບ່າວຍອດໄດ້ຮັບນີ້ ພີ່ນ້ອງ, ບ່າວຍອດບໍ່ເຄີຍເຫັນໜ້າເນາະ, ບ່າວຍອດກໍໄດ້ຮັບຄືກັນເນາະ. ກໍເປັນຕູ້ນີ້ ເຫັນບໍ່ ພີ່ນ້ອງເນາະ, ຕູ້ສີຂາວນີ້ ຕູ້ໃສ່ເສື້ອຜ້າເນາະ. ບ່າວຍອດກໍໄດ້ຮັບນ້ຳໃຈຈາກຄົນໄທເນາະ. ແຕ່ບ່າວຍອດບໍ່ໄດ້ເຄີຍເຫັນໜ້າເພິ່ນ, ບໍ່ໄດ້ເຄີຍເຫັນຮູບໂປຣໄຟລ໌ເພິ່ນເນາະ, ແຕ່ເພິ່ນມີນ້ຳໃຈເນາະ ຢາກຈະມອບໃຫ້ໂດຍທີ່ບໍ່ຫວັງສິ່ງຕອບແທນເນາະ. ຢ່າງໜຸ່ມລາວຜູ້ນີ້ກໍຄືກັນ, ຄືຈັ່ງເພິ່ນໄດ້ຮັບເນາະ, ບໍ່ວ່າຈະເປັນເຂົ້າສານອາຫານແຫ້ງເນາະ ມີມາມ່າປາກະປ໋ອງ, ຄົນໄທເພິ່ນພ້ອມທີ່ຈະຊັບພອດ ຖ້າຫາກວ່າທຳຄວາມດີນະ, ທຳຄວາມດີເນາະ. ຄົນໄທເພິ່ນຊ່ວຍເຫຼືອເນາະ ເພິ່ນເນາະ, ຊ່ວຍເຫຼືອແບບວ່າບໍ່ຫວັງຜົນ, ເຂົາຊ່ວຍເຫຼືອແບບຈິງໃຈຈິງໆເນາະ. ຄືຈັ່ງເຮົາໄດ້ເຫັນຫຼາຍໆເຄສນະ, ຢ່າງນ້ຳຖ້ວມລາວເນາະ, ເພິ່ນກະເອົາອາຫານການກິນເນາະ ຫຼືວ່າເອົາເງິນຄຳເພື່ອໄປຊ່ວຍເຫຼືອຂອງທາງລາຊະການລາວບໍ ຫຼືວ່າໄປມອບດ້ວຍຕົນເອງບໍ ທີ່ເຮົາຈະໄດ້ເຫັນຕ່າງໆເນາະ. ແລະກະທາງດ້ານໂຮງຮຽນເນາະ, ທາງໂປຣດິວເຊີດັງທາງຝັ່ງໄທ ເພິ່ນກະໄປມອບເນາະ ພີ່ນ້ອງເນາະ, ມອບຊຸດນັກຮຽນ ມອບອາຫານການກິນແບບຊີ້ນະ. ບ່າວຍອດໄດ້ເຫັນ ບ່າວຍອດກະປະທັບໃຈເນາະ ແລະບ່າວຍອດໄດ້ມາມີໂອກາດ ພີ່ນ້ອງ ມາຢູ່ໃນປະເທດໄທ ກໍຍິ່ງແບບວ່າໄດ້ເຫັນຫຼາຍໆຢ່າງເນາະ ແລະກໍໄດ້ຮັບກັບໂຕພ້ອມວ່າ ນ້ຳໃຈຂອງຄົນໄທນີ້ມີຫຼາຍອີ່ຫຼີເນາະ ພີ່ນ້ອງເນາະ, ມີຫຼາຍອີ່ຫຼີ ຈົນແບບວ່າໜຸ່ມລາວຄືບ່າວຍອດນີ້ກໍຂອບບຸນຂອບຄຸນເນາະ ທີ່ຄົນໄທມອບໂອກາດ ພີ່ນ້ອງ ໃຫ້ແຮງງານລາວທີ່ມາອາໄສຢູ່ໃນປະເທດໄທໄດ້ຢູ່ດີກິນດີ ພີ່ນ້ອງ, ແຖມຍັງໄດ້ຮັບເນາະ ໄດ້ຮັບນ້ຳໃຈຈາກຄົນໄທ. ບ່າວຍອດກໍເຊື່ອໄດ້ເລີຍວ່າ ບໍ່ມີແຕ່ບ່າວຍອດ ແລະກໍບໍ່ມີແຕ່ໜຸ່ມລາວຜູ້ນີ້ທີ່ໄດ້ຮັບນ້ຳໃຈຈາກຄົນໄທເນາະ. ເຊິ່ງໜຸ່ມລາວຜູ້ນີ້ນະ ມີຄລິບໜຶ່ງ ພີ່ນ້ອງ ຈົນເພິ່ນບອກວ່າພໍແລ້ວເນາະ, ຖືວ່າຫຼາຍແລ້ວທີ່ເພິ່ນໄດ້ຮັບຈາກຄົນໄທເນາະ, ຈົນບອກວ່າພໍແລ້ວເນາະ ທີ່ໄດ້ຮັບອາຫານການກິນເນາະ ຂອງໃຊ້ ພາຍໃນຫ້ອງເນາະ ພີ່ນ້ອງເນາະ ຄືວ່າເພິ່ນຈະພ້ອມທີ່ຈະຊັບພອດເນາະ. ຄົນແບບໃດເພິ່ນຈະຊັບພອດ? ນັ້ນກໍຄືຄົນດີເນາະ. ສິ່ງທີ່ບ່າວຍອດໄດ້ມາເຫັນ ມາໄດ້ສຳຜັດເນາະ ຢູ່ໃນປະເທດໄທ ເຂົາຈະໄມ່ບອກວ່າໂຕຂຶ້ນເນາະ ຖ້າເຂົາສັ່ງສອນກັນນະ ໂຕຂຶ້ນຈະໄມ່ໄດ້ບອກວ່າຕ້ອງເປັນເຈົ້າຄົນນາຍຄົນນະ ຄຸນຕ້ອງມີບາລະມີ ຄຸນຕ້ອງເປັນຄົນທີ່ມີອຳນາດ ເຂົາຈະໄມ່ໄດ້ສອນແບບນີ້ເນາະ. ປະເທດໄທເຂົາຈະໄມ່ສອນແບບນີ້ ເຂົາຈະສອນແຄ່ວ່າ ໂຕຂຶ້ນລູກນະ ຫຼານນະ ໃຫ້ເປັນຄົນດີຂອງສັງຄົມ. ເຂົາຈະສອນກັນແບບນີ້ເນາະ. ແລ້ວກໍອີກຢ່າງໜຶ່ງທີ່ເຂົາສອນກັນມາກໆເລີຍ ນັ້ນກໍຄື ຖ້າມີເງິນມີຄຳ ຕ້ອງຮູ້ຈັກແບ່ງປັນ. ນີ້ຄືສິ່ງທີ່ບ່າວຍອດໄດ້ຮັບ ສິ່ງທີ່ບ່າວຍອດໄດ້ສຳຜັດເນາະ ຢູ່ໃນປະເທດໄທ. ຄືຈັ່ງມັນເປັນອີກໜຶ່ງເລື່ອງລາວເນາະ ເປັນອີກໜຶ່ງມິຕິທີ່ແບບວ່າໄດ້ຮັບເນາະ ໄດ້ມາຢູ່ໃນປະເທດໄທເນາະ ໄດ້ເຈີ ພີ່ນ້ອງ. ມັນກະເປັນໜຶ່ງຕົວຢ່າງນະ ທີ່ເຮົາເນາະ ຄວນເອົາມາປະຕິບັດເນາະ ໃຊ້ຊີວິດໃນປະຈຳວັນເນາະ ແລ້ວກໍແມ້ແຕ່ກະທັ່ງເຮົາກັບບ້ານ ເຮົາກໍຄວນນຳສິ່ງດີໆເຫຼົ່ານີ້ເນາະ ເພື່ອໄປພັດທະນາບ້ານເກີດຂອງເຮົາ. ຄືຈັ່ງບ່າວຍອດເອງກໍໄດ້ເຫັນຫຼາຍໆຢ່າງເນາະ ພີ່ນ້ອງເນາະ. ຄືບ່າວຍອດເວົ້າຫັ້ນລະ ເພິ່ນສອນກັນ ເພິ່ນບໍ່ໄດ້ສອນວ່າໂຕຂຶ້ນຕ້ອງເປັນເຈົ້າຄົນນາຍຄົນນະເນາະ ໄມ່ໃຊ່ເນາະ. ຢູ່ໃນປະເທດໄທເຂົາບອກວ່າໂຕຂຶ້ນຕ້ອງ ພີ່ນ້ອງຮູ້ບໍ່ວ່າ ຕ້ອງເປັນຄົນດີຂອງສັງຄົມນະ ໄມ່ທຳຄວາມເດືອດຮ້ອນເນາະ. ນີ້ຄືແນວຄິດເນາະ ນີ້ຄືເຂົາສອນກັນ ເຂົາຈະສອນກັນແບບນີ້ຈິງໆເນາະ. ຈາກທີ່ບ່າວຍອດໄດ້ສຳຜັດ ຈາກທີ່ບ່າວຍອດໄດ້ຄຸ້ນເຄີຍເນາະ ມັນເປັນອີກໜຶ່ງເລື່ອງລາວ ມັນເປັນອີກໜຶ່ງຢ່າງທີ່ບ່າວຍອດໄດ້ເຈີເນາະ ຢູ່ໃນປະເທດໄທ ຄືໄດ້ສຳຜັດ ໄດ້ສຳຜັດຈິງໆ ຄືໄມ່ໄດ້ແມ່ນຄອນເທັນເນາະ. ບ່າວຍອດກະເປັນຄົນໜຶ່ງທີ່ຍອມຮັບໄດ້ເລີຍວ່າ ໄດ້ຮັບຈາກປະເທດໄທເນາະ. ຈາກທີ່ບ່າວຍອດຢູ່ບ້ານກໍໄມ່ເຄີຍໄດ້ຮັບເນາະ ແຕ່ພໍມາຢູ່ໃນປະເທດໄທກໍມີໂອກາດ ພີ່ນ້ອງ ມີໂອກາດໄດ້ຮັບເນາະ ມີໂອກາດທີ່ຄົນໄທໄດ້ຕອບແທນຫຼາຍໆຢ່າງເນາະ. ນ້ຳໃຈຂອງຄົນໄທ ພີ່ນ້ອງ ເຮົາໄມ່ຮູ້ຈັກກັນເນາະ ໄມ່ໄດ້ເຄີຍເຫັນໜ້າ ໄມ່ໄດ້ເຄີຍຜູກພັນເນາະ. ບ່າວຍອດເຊື່ອໄດ້ວ່າ ຖ້າຫາກທຳຄວາມດີເນາະ ທຳຄວາມດີຢູ່ໃນປະເທດໄທ ຄືຕ້ອງໄດ້ຮັບເນາະ ໄດ້ຮັບ ໄມ່ວ່າຈະເປັນອາຫານການກິນເນາະ ຂອງໃຊ້ໃນຄົວເຮືອນ. ຖ້າຫາກວ່າເຮົາທຳຄວາມດີແລ້ວ ເຮົາກ້າສະແດງອອກເນາະ ເຮົາກ້າທຳໃຫ້ຄົນໄທເຫັນວ່າເຮົາມາຢູ່ປະເທດໄທ ເຮົາໄມ່ໄດ້ທຳຄວາມເດືອດຮ້ອນ ເຮົາທຳແຕ່ສິ່ງດີໆ ເຮົາຈະໄດ້ຮັບສິ່ງດີໆຕອບແທນກັບມາເນາະ ພີ່ນ້ອງເນາະ. ກະສຳລັບຄລິບນີ້ ພີ່ນ້ອງ ບ່າວຍອດກະຈະມາພູດເຖິງປະມານນີ້ເນາະ ພີ່ນ້ອງເນາະ. ສຳລັບຜູ້ໃດທີ່ເຂົ້າມາເບິ່ງກໍຢ່າລືມ ພີ່ນ້ອງ ຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈເນາະ ໃຫ້ບ່າວຍອດແຮງງານລາວ Channel ແດ່ເນາະ ພີ່ນ້ອງເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.